በማሕበር ተዓውን ክፈል ዴሽ 69 ለዐለው መናድሊን እግል ዝክረት ሸዕብ ወመናድሊን ዲብ ጀብሀት ሐልሐል ዲብ ስጋድ ረሂ በህለት አያጎም እተ ለሸቀ ተምሳል ዲብ ሐልፈት ሰንበት ንኢሽ 12 ኦክቶበር ሰነት 2013 እብ ወዚር ድፋዕ ጀነራል ስብሐት ኤፍሬም ደሐራም። ዲባ ውቁላም ቅያደት ዴሽ ለሐድረዋ መናሰበት ዲባ ድዋር እግል መደት ረያም ዕስኩራም ለዐለው መናድሊን ጀብሀት ሸዕብየት ተሕሪር ኤረትርያ ሸዐብ ወዐዙመት ለገበት እግሎም ጋሻ ዲብ ሐድረዋ ዓደት ወዚር ድፋዕ ጀነራል ስብሐት ኤፍሬም፣ ቃኢድ ቅያደት ምውዳቅ ጸሓይ ሜጀር ጀነራል ሀይለ ሳሙኤል፣ ቃኢድ ቅዋት ጀው ኤረትርያ ጀነራል ተኽላይ ሀብተስላሴ፣ ተክምሰልሁማ ርኢሰት ማሕበር ወጠን አዋልድ አንሳት ኤረትርያ አቅሊም ዐንሰባ ሰይድ ዓሽ ዐሊ ኖር፣ ዲበ ተምሳል ዕንቦባ ክምሰል ከረው፣ ዲብ ክፈል ዴሽ 69 ምን ሰነት 1983 እንዳ አንበተት፣ ማዕረክ ድቁብ ለሓለፈው እቱ ድፍዓት ጀውለት ወደው። ኮሎኔል ሚካኤል ደበሳይ ወሙናድል በረኸት ጸጋይ እግል ኤሪና ዲብ ሀበዋ ሐብሬ፣ ለጀውለት ለሓልፈው ሄራር ሕርየት ወእስትቅላል ለተትፋቅድ መናሰበት ዐባይ ክምሰልተ እንዳ ሐበረው፣ ለዲብ ረእሱ ልትከዐ ለዐለ ሐጻይን ዲብ መንቅጠኑ እንዳ አብረዳ ወረፍዓ፣ አርወሐቶም ለአድመነ ሳትሮታት መጦር ውላዱ እንዳ ባጥራ ዝያድ ለከድመ ሸዐብ ለድዋራት ዮም ሐቆ 30 ሰነት እግል ልርአው ምን ቀድረው፣ ዝክርያት ፍንቱይ ክምሰል ከልቀ ዲቦም ሸርሐው። ዲባ አካን እብ ሰበብ ቅርብ ሳትሮታት መናድሊን ወአባይ ሜዛን ሒለት ወብዕድ እደ ዛይደት ናይ አባይ ሸክል ሐያት ብዱል ክምሰል ዐለ እንደ ዘክረው፣ መናድሊን ዐንደ መስቀል ክፍሌ ወጸሃይነሽ ገብረማርያም ህዬ፣ ፈድላ ጌዳን ለአለበ ምርወት ስሙድ ወመሰባል ሸዐብ ወሙናድሊን ላኪን ለመራር ናይ ዲመ ጣዕም ክምሰል በደለት መሐበረው። ሙናድል ፍረዝጊ አርአያ ወሰይድ አድም ዐሊ ብጀህቶም፣ መሕበር ተዓውን ክፈል ዴሽ 69 ለዐለው መናድሊን፣ ክእነ ለትመስል ታሪካይ ጋዘሌብ ለሸቀቱ ድዋራት ታሪክ ወምስል ሸዐብ ወመናድሊን ዲባ ለበጽሐው ዲበ አካን እግል ሸባባት ወአጀኒቶም ታሪክ ላው ክምሰል ለአውረሰውመ ሸርሐው። ዲባ እብ ጽበጥ ፈን ፍርቀት ዓዳት ዋልታ ወመሕበር ወጠን ሸባባት ወደረሳ ኤረትርያ አቅሊም ዐንሰበ ናይረት ለዐለት መናሰበት፣ እግላ መናሰበት ዶር ለቀደመው አንፋር ጀዋኢዝ ተህየበው። አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ አሜሪካ ምን ዮም 11 እስክ 13 ኦክቶበር ወዕላሆም ዲብ መዲነት ዋሽንግቶን ዲሲ ክምሰል ሰርገለው ተአመረ። ዲባ ምን ክለን ውላየት ወመዳይን አሜሪካ ለመጸው ሐድ 200 ወካይል ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አዋልድ አንሳት ኤረትርያ ወሸባባት ለሻረከው ዲብ ወዕላ፣ መስኡል ቀድያት ተንፊዝየት ሰፋረት ኤረትርያ ዲብ አሜሪካ ሰይድ ብርሃነ ገብረሂወት ዲብ አስመዐየ ከልየት መትክሰቲ፣ ሀደፍ ለወዕላ ዲብ እላ ሰነት እላ ለሰርገለ ወራታት እንደ ቀየምከ ናይ ሰነት 2014 በርናምጅ ኤተኖት ክምሰልቱመ አፍሀመ። መስኡል ቅያደት ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ ምን መዲነት አስመራ ዲብ ሐልፈየ ልእከት፣ ሙሽተረከት ወራታቶም ወተጃርቦም እንደ ቀየመው እበ ደቀበት መትነዛም ወለትወቀለ አትፋዝዖት መዳፍዐቶም እንደ ተረደው ዲብ ብንየት ሸባባት እብ አውለውየት እግል ልክደም አትፋቀደ። ሐቆ እሊ ሙሽተረከት እብ ሰማንያ ፍርዓት ነኣይሽ ጀብሀት ሸዕብየት እግል ዲሞቅራጥየት ወዐዳለት መንጠቀት ቅብለት አሜሪካ ለትቀደመ ተቅሪር እንደ አተንሰው ሐቆ ለሀድገው እቱ፣ እብ መስኡል ቀድያት ተንፊዝየት ወቀድያት ሸባባት አሰይድ ዳዊት ሀይሌ መምርሕ ሽቅል ጀብሀት ሸዕብየት እግል ዲሞቅራጥየት ወዐዳለት ወሸክል መርከዝ ዓዳት ወመደንየት ለከስስ ተውድሕ ክምሰል ታብዐው ምነ አካን ለበጽሐተነ ሐብሬ ተአፍህም። እምበል እሊመ፣ እብ ኤረትርዪን ምኤምረት ዶክቶር ግዴውን አባይ፣ አሰይዳ ሶፍያ ተስፋማርያም፣ አሰይድ አምባሳጀር ብርሃኔ፣ አሰይድ ምሕረተአብ ገብረሂወት ወአሰይድ ሳይሞን ተስፋማርያም፣ ሕቁቅ ወድ አዳም ክም መሻቀይ ዐሚም እበ ትብል አርእስ መሓደራት ፋይሕ ሰሚናር ክምሰል ወደውመ ትሸርሐ። ዲብ ደንጎበ ሙሽተረከት ለወዕላ ደቅቦት ጀብሀት ሸዕብየት እግል ዲሞቅራጥየት ወዐዳለት እግል ደማን ብና ወጠን በዲል ለአለቡ ሕርያን ክምሰልቱ እንዴ አምነው፣ ምኖም ለልትጠለብ ጅህድ ክምሰል ወዱ እንዴ ሐበረው፣ አርዛቅ ወጠኖም ዲብ መንፈዐት ወጠኖም እግል ለአውዕሉ ለተህየቦም አብካት እብ ክስአት ራስማል እግል ልትነፈዑ እቡ፣ እብ አፍራድ ምን ገብኦ መሕበር ክምሰል ዳለው ሸርሐው። በርናምጅ ሽቅል ሰነት 2014 ህዬ እግል ልትዐወት እበ ለሐይሰ መትነዛም እግል ልሽቀው ሸባባት ሰዋልፎም ወወጠኖም እቡ እግል ልትበነው ጅህድ እግል ሊደው፣ እተ ክምሰልሁመ ዲብ ኤረትርያ ለትቀረረ መነዕ ምን ቃኑን በረ ላቱ እግል ልዳፍዖ ክምሰልቱመ አከደው። ፈርዕ ውዛረት ተዕሊም አቅሊም ምግብ መደርሲን እግል ነውዕየት ተዕሊም ሰኔት ዶሮም ቀድሞ እባ ትብል ስቅራት ዲብ ዮም 12 ኦክቶበር እብ ደረጀት አቅሊም ዲባ ትዘከረት አምዕል መደርሲን ዝያድ 40 ሰነት ዲብ ምህነት ተድረሶት እንዴ ትፈረረው ዲብ አፍረዮት መዋጥኒን ባቅዓም ዶሮም ለቀደመው ቱስዕ መደርሲን ሸሃደት መዳይለት ደሀብ ተህየበው። መስኡለት ፈርዕ ውዛረት ተዕሊም አቅሊም ምግብ አሰይድ ሐሊመ መሐመድ ዲብ አስመዐተ ከሊመት ለመሕበር መደርሲን ፈርዕ አቅሊም ምግብ ወመክተብ ፈርዕ ውዛረት ተዕሊም ምዴርየት ግብለት ምፍጋር ጸሓይ ለነስአው መባደራት ብዕደት ምዴርያት እግል ልተላያሃ እንዳ ትፋቀደት፣ እብ ደረጃት አቅሊም እብ ኩሉ መሰል ሰኔት ላቶም መደርሲን፣ ሙደራ ወሙሽርፊን ጀዋኢዝ እግል ልትሀይቦ በርናምጅ ክምሰል ሀላ መሐበረት። ርኢስ መሕበር ሙደርሲን አቅሊም ምግብ መምህር ወልደሚካኤል አስመላሽ እብ ጀህቱ፣ ሰዳይት ሙደርሲን እብ ሙጅተማዕ ተእሂል እብ ልትሀየቦ መቅደረቶም ወቀሎት እተ ክምሰልሁመ፣ ሙደርሲን ፈዳብያም እብ ደረጀቶም ጀዋኢዝ ሂበት ዲበ መጽእ ጂል ንየት መጃገረት ሰበት ለአመጽእ ዲብ ኩሉ እግል ልተለ ክምሰል ቡመ ሸርሐ። 43 ሰነት ለአድረሰ መምህር ዐንደብርሃን ገብረሂወት ወሙደርሰት መኣዛ ኢሳቅ እብ እንክሮም፣ አድረሶ ሽቅል ደሚር ወምህነት ቃልየት ክምሰልቱ እንዳ አሸረው፣ ለጀዋኢዝ እግሎም ፍረ ተዕበቶም ወእግል እሊ ጂል ሐዲስ አትናየት ሰበቱ፣ ዲበ አደቀቦት ምህነት ዶር ዐቢ እግል ለህለ እግሉ ክምሰል ቀድርመ ሸርሐው። 54 ሰነት ለአድረሰ ሙደርስ እድሪስ ደበሳይ ወ46 ሰነት ለአድረሰ መምህር በረከት ዮሐንስ ህዬ፣ አድረሶት በህለት ብንየት አዳም ወአድመኖት መስተቅበል ክምሰልቱ እሊ ህዬ፣ መሰባል ወሕስር ክምሰል ጠልብ እንዳ አሸረው፣ እበ ተህየበዮም ጀዋኢዝ ሐምዴሆም ሸርሐው። ፈሬዕ መሕበር ወጠን አዋልድ አንሳት ኤረትርያ ምዴርየት ሰረጀቃ መሻረከት አንሳት ዲብ እስትስማር ዐማር ወጠን ትቀድም እበ ትብል ስቅራት ዲብ ዮም 10 ኦክቶበር ካልኣይ ሙእተመሩ ሰርገላ። ዲበ መናሰበት ለአትቀደመ ተቅሪር መስኡለት አንሳት መስአለት አምን ወጠንየት ወታክያት ዐቦት እቅትሳድ ክምሰልተ እንዳ አሸረት፣ እሊ ዲብ ሕሳብ ለአተ አስክ ብሩር ረዪም ለትሰርገለ ወራታት ለተአትናይት ፍገሪት ክምሰል ትረከበት ምኑ ወደሐት። መስኡለት መሕበር ወጠን አዋልድ አንሳት ኤረትርያ ዲበ ምዴርየት አሰይዳ ሶሌሜ ገብረስላሴ ዲበ አስመዐተ ከሊመት፣ ለዐለ ሐዋን ጀዋንብ እግል ልደቅብ፣ ዲብ ሸባባት ለአተንከበ አትፋዝዖት እግል ልደቅብ ወሰዳይት ሕጉዛት አንሳት ናይ ለመጽእ ወክድ በርናምጅ ፈሬዕ ክምሰልቱመ ሸርሐት። ሙሽተረከት ዲብ ደንጎበ መምርሕ ሽቅል ናይለ ትመጽእ በርናምጅ እንዴ አፍገረያ ስዕ አንፋር ለበ ለጅነት መመቅርሐየት ሐረያ። መስኡለት መሕበር አዋልድ አንሳት ኤረትርያ አቅሊም ምግብ አሰይዳ ተኽአ ተስፋሚካኤል ዲብ አስመዐተ ከሊመት፣ ሀደፍለ መሕበር ዲብ ኩሉ ወራታት እበ ተአደምዕ ገበይ ለሻርክ አንሳይት ብንየት ክምሰልቱ እንዴ ሐበረት፣ ለተሐረያ ሐዳይስ መመቅርሐት ዶረን እግል ለዓብያ ትፋቀደት። ሙዲር ምዴርየት ሰረጀቃ ሰይድ ተስፌ ፍስሐጽዮን እብ ጀህቱ፣ ህዳይ ስነት አዳም ለኢበጽሐያ ወብዕድ ለልዐንቅፍ ዐዋዲ እግል አንሳት ምነ ደርር ክምሰልቱ እንዴ አሸረ፣ መሕበር እለ ቀድየት እለ እብ መትሐሳር እግል ልክደመተ አትፋቀደ። ዲብ ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ እማነት ሹሀዳ 12,001 ዶላር 48,429 ናቅፋ ክምሰል ትበረዐው ውዛረት ዐመል ወረዓየት እጅትማዕየት እግል ኤሪና ሐበረት። ለተሀየበ ተበረዓት ኤሪትሪን ስካን ዴንቨር አሜሪካ ኢነአየትሞም ምነ ልብል ፍክር እንዴ ትበገሰው 12,001 ዶላር ለሀይበ ዲብ ሀለው፣ ምን ስካን ሲያትል አሜሪካ አሰይዳ መአዛ ጸሃዬ 10,800 ናቅፋ፣ ስካን ቪክቶሪያ ካናዳ ህዬ አሰይድ ዮሴፍ ወልደሚካኤል 7,500 ናቅፋ፣ አሰይድ ኪሮስ ጸሃዬ ህዬ 7,129 ናቅፋ እተ ክምሰልሁመ ካሊና ተክላይ 3,000 ናቅፋ ትበረዐው። እምበል እሊ ዲብ አስመረ ለሀለው ዓኢለት ሸሂድ ገዲም ሙናድል መሓሪ በርሄ መሃንዘል እግል አውድ ሓስባም ለዐለው በህለት እግል አውድ ሙናድል መሓሪ በርሄ ለተሐሰበ 20,000 ናቅፋ እግል ረዓዮት ዓኢለት ሹሀዳ ክምሰል ትበረዐው ለበጽሐተን ሐብሬ እብ ተውሳክ ተፍህም።